ተአምሪሁ ለቅዱስ ሚካኤል ሊቀ መላእክት ልዑል ወክቡር ለእግዚአብሔር መልአከ ኪዳኑ ዘይቀውም ለኢየሱስ በየማኑ ዘነድ ኪኑ ቀለምጢሰ እሳት ዘይነጥር እምልሳኑ ሰአደ ምሕረት ኪያሁ ለእለ ተአመኑ ወለእለኒ ያድኅነነ እምሰይጣን ወእምአጋንንቲሁ እኩያን ነፍሳተ ኃጥአን እለ ይትቃረኑ በሕማም ወደዌ ወትረ እለ ይትኴነኑ ወውስተ ገሃነመ እሳት ዘዚአሆሙ እለ ይዴየኑ ወእምሕገ ሃይማኖት ርትዕት እለ አጽነኑ ትንብልና ስእለቱ ይፌኑ ዲቤነ ይፌኑ ለውሉደ ጥምቀት ኀበ ተጋባእነ ውስተ ኵርጓኔሆሙ ለእሳታውያን አርካኑ ይጽብኦሙ ለሰራዊተ ቤልሆር ለኃጢአት ላእካኑ ፈድፋደሰ ይዕቀቦ በበትረ ሥላሴ ዘይጌሥጸን ለእለ ጽባሑ ወለለ አዝማኑ ለፍቁሩ ለዓለመ ዓለም አሜን። ተብህለ ከመ ሀሎ አሐዱ ብእሲ ነዳይ ወጽኑስ ውስተ አሐቲ ሀገር በጎረ ቤተ ክርስቲያኑ ለቅዱስ ሚካኤል ሊቀ መላእክት ይገይስ ወትረ ለለ ጽባሑ ወለለ ሰዓቱ ኀበ ቤተ ክርስቲያኑ ለቅዱስ ሚካኤል ወይቀውም ቅድመ ሥዕሉ ይስእል ወያስተበቍዕ በአንብዕ ጽፉቅ ወበልብ ጥቡዕ በአሚን ብዙኅ እንዘ ይብል ኦ ሊቀ መላእክት ሚካኤል አስተምሕር በእንቲአየ ወጸሊ ሊተ ኀበ እግዚአብሔር አምላክከ ከመ የሀበኒ ሲሳየ ወዐራዘ። ወነበረ ከመዝ ብዙኀ መዋዕለ እንዘ ይስእል ወይትመሀለል። ወበአሐቲ ዕለት መጽአ ኀቤሁ ቅዱስ ሚካኤል ወይቤሎ ኦ ብእሲ ሀካይ ወጽሩዕ ምንተኑ ትብል ዘኢትገብር ምንተኑ እመፍቅደ ሥጋከ ወአንተሰ ትነብር ጽሩዐ ወኢትክል ጻምኦ ወኢትገብራ ለምድር ወኢተአምር ሐሪሰ ወኢትዘርእሂ ወእመ አኮ ኢትተክል ዐጸደ ወይን ወእመሂ ፍሬ ገራው ወለእመሂ ስእንከ ዘንተ ኢትነግድኑ ከመ እባርክ ወአርብሕ ለከ ወአብዝኅ ፍሬ ተግባርከ ወአልቦ እንከ ምንትኒ ዘትጻሙ ከመ እኩንከ ረዳኤ ወአንተሰ በኵሉ ጽሩዐ ወጽኑሰ ኮንከ እምኵሉ ሰብእ ወአንደይከ ርእሰከ ወኮንከ ኅጡአ እምሲሳየ ዕለት ምስለ ብእሲትከ ወውሉድከ። ወይእዜኒ ሑር ኀበ ቤተ ክርስቲያን ወንግሮ ለኤጲስቆጶስ የሀብከ ወርቀ እምንዋየ ቤተ ክርስቲያን ከመ ትንግድ ቦቱ ወአነሂ እስእሎ ለእግዚአብሔር ከመ ያርብሕ ለከ በዘተሐዩ ነፍስከ ወነፍሰ ብእሲትከ ወውሉድከ ወያግብእከ እግዚአብሔር ውስተ ቤትከ በሰላም። ወዘንተ ነገረ ሰሚዖ ተፈሥሐ ፈድፋደ ወአእኰቶ ለእግዚአብሔር ወወደሶ ለቅዱስ ሚካኤል ሊቀ መላእክት። ወሖረ ሶቤሃ ኀበ ቤተ ክርስቲያኑ ለመልአክ ወተናገሮ ለኤጲስቆጶስ ከመ ይለቅሖ ወርቀ እምንዋየ ቤተ ክርስቲያን። ወአውሥኦ ኤጲስቆጶስ ወይቤሎ አምጽእ ሊተ ዘይትወሐሰከ። ወይቤሎ ውእቱ ብእሲ ለኤጲስቆጶስ አልብየ ዘይትወሐሰኒ ዘእንበለ ቅዱስ ሚካኤል ሊቀ መላእክት። ወዐደሞ ሶቤሃ ኤጲስቆጶስ እስከ አሐቲ ዓመት ያግብእ ሎቱ ወርቀ ቤተ ክርስቲያን ዘእንበለ ረዴ ወረባሑሰ ይኩኖ ሎቱ በዘያሐዩ ነፍሶ ወነፍሰ ብእሲቱ ወውሉዱ። ወሖረ ሶቤሃ ወነገደ ርሑቀ ብሔረ ነሢኦ ወርቀ እምኀበ ኤጲስቆጶስ ወነበረ እንዘ ይነግድ በውእቱ ወርቅ አሐተ ዓመተ። ወተዘከረ ውእቱ ብእሲ ወአእመረ ከመ በጽሐ ዕድሜሁ ወይቤ ምንተ እገብር እስመ ኢይትከሀለኒ አብጽሕ በዕለተ ዕድሜሁ እስመ ርሑቀ ብሔረ ሀሎኩ። ወገብረ ሶቤሃ ሣጹነ ዘአረር ወነሥአ ውእተ ወርቀ ወወደየ ውስቴቱ ወጸሐፈ መጽሐፈ እንዘ ይብል ዝ ወርቅ ዘቤተ ክርስቲያነ ቅዱስ ሚካኤል ዘእገሌ ሀገር ዘተለቃሕኩ። ወሖረ ሶቤሃ ኀቲሞ ሣጹነ ወወገሮ ውስተ ባሕር እንዘ ይብል ኦ ሚካኤል ሊቀ መላእክት አብጽሖ ለዝንቱ ወርቅ ውስተ ቤተ ክርስቲያንከ እስመ አነሂ ተአመንኩ በጸሎትከ። ውእተ ጊዜ ውኅጦ ዐቢይ ዓሣ ለውእቱ ወርቅ። ወበይእቲ ዕለት ወበይእቲ ሰዓት ሖረ ዐቃቤ ቤተ ክርስቲያን ኀበ ጽንፈ ባሕር ወረከቦ ለአሐዱ አስጋሪ ዓሣ። ወይቤሎ ዐቃቤ ቤተ ክርስቲያን ለአስጋሪ ዓሣ አስግር ሊተ ዓሣ ከመ ይኩነኒ ለበዓለ ቅዱስ ሚካኤል። ወይቤ ኦሆ። ወሶቤሃ ወገረ መሥገርቶ ውስተ ባሕር ወተሠግረ ሎቱ ዐቢይ ዓሣ ዘውስቴቱ ወርቅ ወወሀቦ አስጋሪ ዓሣ ለዐቃቤ ቤተ ክርስቲያን። ወነሥአ ዐቃቤ ቤተ ክርስቲያን ውእተ ዓሣ ወወሰዶ ኀበ ኤጲስቆጶስ ወወሀቦ ውእተ ዓሣ ወረከበ በውስተ ከርሠ ዓሣ ወርቀ ወመጽሐፈ ምስሌሁ ወአንበባ ለይእቲ ወኀብአ ነገራ ወኢነገረ ለመኑሂ። ወእምድኅረ ብዙኅ መዋዕል አተወ ውእቱ ብእሲ እምንግዱ ወበአሐቲ ዕለት ረከቦ ኤጲስቆጶስ ለውእቱ ብእሲ ወአኀዞ ወይቤሎ ለምንትኑ ዘኢትውህበኒ ንዋየ ቤተ ክርስቲያን ዘተለቃሕከ ከመ ትንግድ ቦቱ? ወአውሥአ ዝኩ ብእሲ ወይቤሎ እግዚኦ ሕያው እግዚአብሔር ወጸሎቱ ለቅዱስ ሚካኤል ሊቀ መላእክት ከመ አነ ወደይኩ ውስተ ሣጹን ወርቀ ንዋየ ቤተ ክርስቲያን ወመጽሐፈ ምስሌሁ ወኆገርኩ ውስተ ባሕር እንዘ እትአመን ያብጽሕ ሊተ አምላከ ሚካኤል ኀበ ቤተ ክርስቲያኑ ለቅዱስ ሚካኤል እስመ ንዋየ ዚአሁ ውእቱ። ወሐተቶ ኤጲስቆጶስ ወአጠየቆ ዕለቶ ወሰዓቶ ወሶቤሃ አእመረ ከመ ኮነ እሙነ ነገሩ። ተንሥአ ወሰገደ ኤጲስቆጶስ ቅድሜሁ ለዝኩ ብእሲ ወአእኰቶ ለእግዚአብሔር ወለቅዱስ ሚካኤል ሊቀ መላእክት። ወኀደጎ ኤጲስቆጶስ ለውእቱ ብእሲ ወይቤሎ አንተሰ ብእሲ ፈራሄ እግዚአብሔር ወመንፈስ ቅዱስ ኅዱር ላዕሌከ ወሊተኒ ተዘከረኒ በጸሎትከ። ወእምዝ ቦአ ኤጲስቆጶስ ምስለ ውእቱ ብእሲ ኀበ ቤተ ክርስቲያኑ ለቅዱስ ሚካኤል ሊቀ መላእክት በፍቅር ወበሰላም እንዘ ይነግሩ ለኵሉ ሰብእ ዕበየ ተአምራቲሁ ለቅዱስ ሚካኤል ሊቀ መላእክት ለዘይሰምዕዎ ግሩም እመዓር ጥዑም ወእምስቴ ወይን ዘያጠልል አዕጽምተ። ትንብልና ስእለቱ ወአስተብቍዖቱ ይኩነነ ሐጹረ ወጥቅመ ወይብትክ እምኔነ መሥገርተ ጸላኢ ሕሡመ ወያእትት እምላዕሌነ ድካመ ወያሰስል እምላዕሌነ ጹገ ወቂመ ወይረስየነ ከመ ንፍረይ ፍሬ ሕይወት ፍጹመ ለዓለመ ዓለም አሜን። ስምዑ አበውየ ወአኀውየ ወፍቁራንየ ተዘኪረነ በደኃሪ መዋዕል ጸሐፍነ ተአምረ ሚካኤል ከመ ንርከብ ገጾ ለልዑል ወከመ ንትዋነይ ውስተ ከብካበ መርዓት ጥሉል ወይመግበነ እግዚአብሔር ምሕረተ ወሣህለ ወይፈኑ ለሐውጾትነ ሚካኤልሃ መተንብለ ወይቅጽበነ ፍቅረ አምላክ ለደቂቀ ዛቲ መርጡል ወይቀጥቅጦ በዕድሜነ ለመስቴማ ሀጉል ወያድኅወነ በአክናፊሁ እምባሕረ እሳት ዘሲኦል ወይሰደነ ቤተ ባዕል ውስተ ፒላሳሁ ለአማኑኤል ወይሴስየነ እምዘገነት አስካል ወያስምዐነ እምዘምሕረት ቃል ለኵልነ ሰማዕያን ለዓለመ ዓለም አሜን። ተአምሪሁ ለቅዱስ ሚካኤል ሊቀ መላእክት ጸሎቱ ወበረከቱ የሀሉ ምስሌነ ለዓለመ ዓለም አሜን። ወበእንተ ኪኑሰ ለአምላክነ መንክረ ሰማዕነ። ይቤ ብእሴ እግዚአብሔር ነገረኒ ወይቤለኒ እመ ገብረ ብእሲ ምእመናዊ ተዝካረ መላእክት ይምሕሮኑ እግዚአብሔር? ወእቤ እወ። አው እመ ገብረ ተዝካረ ነቢያት ወሐዋርያት አው ተዝካረ ጻድቃን ወሰማዕታት። ወተሰጥወኒ መልአክ ወይቤለኒ ስማዕ እንግርከ ኦ ብእሲ ዘከመ ተውህቦሙ ሥልጣን ለመላእክት። ወሀሎ አሐዱ ብእሲ እምደቂቀ አዳም ዘግሙን ስብእናሁ ወአልቦ ዘገብረ ሠናየ አሐደሂ ዕለተ ዳእሙ ሐይወ በእኪት እምአመ ተወልደ እስከ ይእዜ ውእቱ ብእሲ። ወባሕቱ ሀሎ በላዕሌሁ አሐዱ ኂሩት ለለወርኁ ያብዕል በዓለ ሚካኤል ሊቀ መላእክት ወይምሕር ነዳያነ ወምስኪናነ። ወእምዝ ሞተ ውእቱ ብእሲ ወወጉሑ አጋንንት ላዕሌሁ ወይቤሉ ዘዚአነ ነፍሰ ውእቱ ብእሲ። ወሚካኤልኒ ይቤ ዘዚአየ። ወአብጽሑ ቃለ ኀበ እግዚእነ ወይቤ እግዚእነ ኅረዩ ለክሙ እምአርባዕቱ ግብራት ወሚካኤል ይሁቦ ወአንትሙ እምከመ ረከብክምዎ ኅሥሥዎ ወንሥእዎ ወእመ አኮ አንትሙ ኅብእዎ ወሚካኤል እምከመ ረከቦ ይንሥኦ። ወይቤሉ እልኩ አጋንንት ምንተ ንሬኢ እመ ሚካኤል ኀብኦ ወአብጽሖ ኀበ መንበረ መለኮት በአይቴ ንረክቦ። ወሶቤሃ ይቤሉ ንሕነ ንኅብኦ። ወኀብእዎ እልኩ ርኩሳን ለውእቱ ብእሲ ውስተ ዕሙቅ ቀላይ እምኀበ ልጎተ ገሃነም መትሕተ ታሕቲት። ወይቤሉ ይእዜ ይኅሥሦ ሚካኤል እመ ይረክቦ። ወሶቤሃ ይቤሎሙ ሚካኤል ለእሉ ኅድጉ ወተገኀሡ እምዝ መካን። ወቦአ ውስተ ሲኦል ወበርበራ ወኢረከቦ ለዘኀሠሦ። ወበአሐቲ ክንፉ አውፅአ 7000 ወከማሁ በካልአት ክንፉ አውፅአ 7000 ወካዕበ አውፅአ በበ1000 ወኢረከቦ። ወሥልሰ አውፅአ ወኢረከቦ ለውእቱ ብእሲ። ወኍልቆሙ ለእለ ወፅኡ በበይነ ውእቱ ብእሲ 504,007 ቦ እምኔሆሙ አረሚ። ወሶቤሃ ይቤሉ መላእክተ ሰማይ ድንግዛ ዝ ነገር። ወእግዚእነሂ ይቤ በወንጌል ዘአምነ ወተጠምቀ ይድኅን ወዘሰ ኢአምነ ወኢተጠምቀ ይደየን። ወእፎ ወፅኡ እሉ? ወአንተኒ ውሉደ ብእሲ ቦኑ ዘሰማዕከ ዘድኅኑ እምአረሚ ወቦኡ ውስተ ገነት ዘእንበለ ይጠመቁ? ወይቤ ዝኩ ብእሲ ሚካኤል ሊቀ መላእክት አጥመቆሙ ወበርሁ። ወአንከረ አባ ዘሚካኤል ወይቤ ይክል አማኑኤል ገቢረ ኵሉ። ወካዕበ አንከረ ውእቱ ብእሲ በእንተ ውሉደ ሰብእ ወይቤ ከመዝ ይትቄሰዩኑ ዘገብረ ሎሙ ሠናየ ዳእሙ አሐዱ አሐዱ እለ ይረክቡ። ኦ አምላከ ቅዱስ ሚካኤል ሊቀ መላእክት ዘአድኀንኮ ለዝንቱ ብእሲ እምገሃነመ እሳት ከማሁ አድኅነኒ በዝ ዓለም ወበዘይመጽእ ዓለም ሊተ ለገብርከ ለዓለመ ዓለም አሜን። በስመ አብ ወወልድ ወመንፈስ ቅዱስ አሐዱ አምላክ። አመ 22 ለጥቅምት በዛቲ ዕለት ተዝካረ በዓሉ ለመልአክ ክቡር ሚካኤል ሊቀ መላእክት። እስመ በዛቲ ዕለት ፈነዎ እግዚአብሔር ኀበ ሳሙኤል ነቢይ እንዘ ሀሎ ውስተ ቤተ መቅደስ ወአዘዞ ከመ ይሑር ኀበ ቤተ እሴይ አቡሁ ለዳዊት ውስተ ቤተልሔም ከመ ይቅብኦ ለዳዊት ወልዱ ይንግሥ ላዕለ ደቂቀ እስራኤል ህየንቴሁ ለሳኦል ወልደ ቂስ። ወሶቤሃ ነሥአ ቀርነ ቅብዕ ዘነገሥት ወሖረ ሳሙኤል ነቢይ ወበጽሐ ኀበ እሴይ። ወይቤሎ ሳሙኤል ለእሴይ አቅርብ ሊተ ኵሎሙ ውሉደከ እስመ አዘዘኒ መልአከ እግዚአብሔር ከመ እቅባዕ ወአንግሥ ላዕለ ደቂቀ እስራኤል እምዘርእከ። ወሰሚዖ ዘንተ ነገረ እምቃለ ሳሙኤል ነቢይ ኦሆ ይቤ ወአምጽአ ሎቱ ውሉዶ ዘእንበለ ዳዊት እስመ ውእቱ ኮነ የዐቅብ አባግዐ ውስተ ገራህቱ። ወሶበ አልዐለ ቀርነ ቅብዕ ዘነገሥት ላዕለ አርእስቲሆሙ ለለ አሐዱ አሐዱ ለውሉደ እሴይ ሠምረ ቦሙ እግዚአብሔር። ወይቤሎ ሳሙኤል ለእሴይ ኢተርፈኑ መኑሂ እምውሉድከ? ወይቤሎ እሴይ ለሳሙኤል ዘተርፈ ሀሎ አሐዱ ወሬዛ ዘይንእስ እምአኀዊሁ ውእቱ የዐቅብ አባግዐ ውስተ ገራህቱ ውስተ ገራህት። ወይቤሎ ሳሙኤል ለእሴይ አምጽኦ ሊተ ፍጡነ። ወአምጽአ ሎቱ ሶቤሃ ወነሥአ ቀርነ ቅብዕ ወሠምረ ቦቱ እግዚአብሔር ወነግሠ ላዕለ ደቂቀ እስራኤል ዳዊት ነቢይ። ወበዛቲ ዕለት ካዕበ ፈነዎ እግዚአብሔር ለሚካኤል ሊቀ መላእክት ኀበ ዳዊት ነቢይ ወረድኦ ወወሀቦ ኃይለ እስከ ቀተሎ ለጎልያድ ረዓይታዊ ወኢሎፍላዊ ወአድኀኖሙ ለደቂቀ እስራኤል እምእደ ፀሮሙ። ወበእንተዝ አዘዙነ መምህራነ ቤተ ክርስቲያን ወሠርዑ ከመ ንግበር ተዝካረ በዓሉ ለመልአክ ክቡር ሚካኤል ሊቀ መላእክት አመ 22 ለለወርኁ። ትንብልናሁ ወአስተብቍዖቱ የሀሉ ምስለ ፍቁሩ ምስለ ኵልነ ሕዝበ ክርስቲያን ወምስለ ኵልነ ሰማዕያን ለተጋባእነ ዝየ ውስተ እምነ ቅድስት ቤተ ክርስቲያን ለዓለመ ዓለም አሜን። ሰላም ለከ ዘገነተ ጽባሕ ዖፍ ምሕረተ ኃጥአን ዘትነቁ በዘኢያረምም አፍ ሚካኤል ክድነኒ ወሕቅፈኒ በክንፍ ኢይትከየድ በእበድየ ግዕዘ ንስሐተ ፄው ግዱፍ ወኢይደቅ እምክብርየ ከመ ጽጌ ንጉፍ። መትልወ ሐጋይ ክረምተ ዘሠራዕከ እግዚእነ ወዘረሰይከ ጸደየ ለመጸው ወሰነ በዝ ክረምት በመዋዕሊነ ዘእንበለ ፍሬ እንዘ በቈጽል ሀሎነ ናስተበቍዐከ ኢይኩን ጕያነ። ድኅረ ኀለፈ ክረምት ወድኅረ ገብአ ዝናም እንተ አስተርአይከ እግዚኦ ጽጌያተ ገዳም አፈወ ሃይማኖት ነአልድ ምስለ ፍሬ ምግባር ጥዑም አትግሀነ ለስብሐቲከ ከመ ትጋሆሙ ዮም ለጽብሕት ንህብ ወሀካይ ቃህም።